ตั้งว่าเจ้าเนี่ยมาเตียอาถุเนี่ยยังยอกีตะบาไอ้นี่ยังยอกีอ่ะตัวเจ้าเนี่ยมาเตียอาถุน่ะตรอเลยเนี่ยบ่มะลาบิเด้มะลาတော့เจ้าสิมาติปิญญีมาส่องนี่แหละยกกุโซนำมินญีไอ้นี่ยกกุโซนำมินญีก็ไอ้แม้แท้มาซิ้นไปรอเปล่าเด้อศีลพะยาศีลพะเตียอาถุนี่ก็เลยจาลาไปจ้องนี่ก็เลยสู้ไล่ทาไอ้เราจ้องกองๆเนี่ยเนี่ยอ๋อจ้องเมี้ยๆเนี่ยเนี่ยอ๋อศีลพะตําบุฎิเมี้ยๆอยู่บาเด้อายุอ่ะมันเลยไปได้ အဲ့တော့တန်ဖိုးတွေရွတ်ပါဆိုတော့အဲ့တော့ဟိုကလည်းပဲအိမ်မက်ထဲမှာပြန်ပြန်ငါလည်းပဲတန်ဖိုးတွေအများကြီးရွတ်ထားပါပဲလို့ဆိုတော့အရှင်ဖရာရွတ်တဲ့တန်ဖိုးတွေကတောင်ကျွန်းတန်ဖိုးတွေတမျိုးပဲရှိသေးတယ်တဲ့ကဲတော့ပြည်သားတို့ဘုန်းကြီးတို့အခုရနေတဲ့တန်ဖိုးတွေကဘယ်နှမျိုးလဲတမျိုးပဲဒါဘာတန်ဖိုးတွေလဲဟုတ်တယ်ဘုန်းကြီးတို့ရတာတောင်ကျွန်းတန်ဖိုးတွေတမျိုးပဲရှိသေး
ရှင်ဘုရားယွထာကတောင်ကျွန်းတန်ဖို့တွေတမျိုးပဲရှိသေးတယ်တဲ့အရှင်ကျွန်းတန်ဖို့တွေမြောက်ကျွန်းတန်ဖို့တွေအနောက်ကျွန်းတန်ဖို့တွေအောင်တန်ဖို့တွေဆိုတော့တန်ဖို့တွေ၄မျိုးအဲ့ဒီတန်ဖို့တွေ၄မျိုးကိုတပြည့်တော်နတ်တွေကဖွဲ့ထားတာတဲ့သိတာဘသူကဖွဲ့ထားတော့နတ်တွေကဖွဲ့ထားတယ်ဆိုရတဲ့ဒီတန်ဖို့တွေဟာတန်ဖို့သေးလို့လားကြီးလို့လားဩနတ်ဖွဲ့တဲ့တန်ဖို့တွေတို့ပြည့်တဲ
ย่าถ้าได้ปกกูญาหลอบ่ตุ้ยเตตากูมะเหมาะเลยแม้กะนานนี่ต้องลงไม่ยาจิมุล่ะอ๋อยาจิไม่เตจมาตายาတော့มั้ยยาတော့มั้ยรู้สิแท้มาอ้อมไม่กูเลยไปไอ้หลอเวนัดเตพั่วท่าได้กาถาเลี้ยวอยู่ยาတော့มั้ยรู้สิแล้วเพชรตะตัวก็วันตาเสียไม่กล้ามุล่ะก้าวน่ะบ่อูนี่ไอ้ปกกูမျိုးมา တဘိုးရဲလာကြံတုံးရနေကစပြီးတော့တရားဟောတော့အဲ့ဒီတန်ဖို့တွေကြောင်ထည့်ပြီးတော့ဟောတာကိုဟောတော့မြို့ဘွာလူတွေဆိုတော့မျက်စိကြီးနာကြီးပုံကိုတွေဆိုတော့အမလေးတရားဝယ်လဲပြီးလဲပြီးတော့လာလိုက်ကြတာတခါတွေရောတက္ကမတွေရောစာအုပ်ကလေးတွေနဲ့ပေါ်ပြီးနဲ့အရှင်ဘုရားတန်ဖို့တွေရေးပေးသမှာအရှင်ဘုရားတန်ဖို့တွေရေးပေးသမှာအမတဲလဲတဲ့လူတွေပါလားရှင်ဘုရားတဲ့နတ်ဖင်ကတရားဝယ်မှာတူတူမှီအောင်တန်ဖို့
တပီတော့ပေးပါဟာဝမ်းသာလိုက်တာတခါကြီးဆိုတံမုတ်တွေကသူကအကျွဲပေါင်းတစ်ထောင်ငွေတစ်ထောင်ပေးပြီးတော့အများဆုံးကြခိုင်းပြီးတော့မှနောက်တနေ့ဝေးပြီးတော့မှဘုန်းကြီးလည်းပဲအဲ့ဒီမှာ50လောက်တောင်းလာပြီးတော့နယ်လက်ဟောလိုက်တာဟိုကတောင်းတရားတောင်းတဲ့ကုံမာလေးအဲ့တော့အဲ့ဒီတံမုတ်တွေကိုနာမင်းကြီးကလာပြီးတော့အိမ်မက်ထဲမှာ9ရက်8ရက်လောက်လာပြီးတော့သင်ပေးရတယ်ဟိုကလည်းပဲအဲ့ဒါကြာနာသင်မှမျိုးတော့ရသွားတာကိုရသွားတော့အဲ့ဒီရဟန်းတော်ကတံမုတ်တွေရွတ်လိုက်ဖောင်းတယ်ပိန်တယ်မှတ်လိုက်တံမုတ်တွေရွတ်လိုက်ကြွားတယ်လမ်းနဲ့ချတယ်မှတ်လိုက်တရားမှတ်လိုက်တံမုတ်တွေရွတ်လိုက်ရွတ်ပါများတော့ဘာတရားမှဟောတရားမလို့ပဲနဲ့သူ့မှာကျောင်းတိုက်ထဲမှာတော့အကျောင်းထဲမှာဆောက်ဖို့နေရာတောင်မရှိတော့ဘူးတဲ့ကျောင်းနေအပြစ်တိုက်တွေတဖွေးတဲ့စွမ်းလူမဲ့လူတွေကလည်းပဲပေါ့သင်္ကန်းလူမဲ့လူတွေကလည်းပဲဟောတာမညဆရာတို့လိုဖြစ်သွားတာပေါ့တို့ပြိတ္တဘာတွေရွတ်လို့ပါလိမ့်ပြိတ္တကိုရွတ်ကြအောင်မလားအော်အော်ဟုတ်ပြီဟုတ်ပြီသူချမ်းသာကြင်တာကိုအဲ့ဒါလို့တိုက်တလုံးရှိတဲ့ပုဂ္ဂိုလ်တိုက်ငါးလုံးဖြစ်မယ်ရွှေတပိဒ္ဒါရှိတဲ့ပုဂ္ဂိုလ်ရွှေ70ပိဒ္ဒါလောက်ဖြစ်မယ်ကာရတိရှိတဲ့ပုဂ္ဂိုလ်70လောက်ဖြစ်မယ်တောပိဒ္ဒါကနည်းနည်းချမ်းသာကြင်တာများများချမ်းသာကြင်တာအော်အော်အော်တော်သားပဲအဲ့ဒါကြောင့်အဲ့ဒီတန်ဖို့တွေ၅မျိုးဒါလေးကိုတောပိဒ္ဒါပြီးမြင်ဆိုမယ်တကယ်လူချင်းတဲ့ပုဂ္ဂိုလ်လည်းပဲဘုန်းကြီးမှလာပြီးတော့ကိုယ်အနဲ့ကိုကိုယ်လေးလေးနဲ့ကိုရေးဆက်ရတော့ပေးကြမရှိပါဘူးအနေနဲ့ရရမှာကလောမှာတော့ဆာရဲပေါင်းတထောင်ကျော်ရိုက်ကုန်တာပဲဟိုကတောင်တရားတောင်းဘယ်မှာရရိုက်ကုန်တဲ့အဲ့ဒီတံပုတ်တွေကလူကြိုက်များတယ်များမှာပေါ့တို့ကနိဗ္ဗာန်ရောက်ကြောင်းကမပါဘူးဘဝချမ်းသာရေးပဲကိုလောကလူသားတွေကလည်းပဲနိဗ္ဗာန်ရောက်ကြောင်းနဲ့ဘဝချမ်းသာရေးဘာကိုအာတန်ညပါလဲပြိတ္တမာနာပြောသစ္စာတောပြိတ္တကဘာကိုအာတန်ညတော့ဟုတ်သားပဲချမ်းသာအောင်မယ်ချမ်းသာအောင်မယ်ချမ်းသာအောင်မယ်ကဲတောပြိတ္တအရှိကျွန်းတန်ဘုတ်တွေကိုဆိုကြည့်ကြရအောင်နဲ့မြတ်စွာဘုရားကိုတန်ဘုတ်တွေနဲ့ပူဇော်ကြမယ်မျက်စီကလေးမိတ်လက်ဥကလေးချီတဲ့တန်ဘုတ်တွေ၅မျိုးတိတိကျကျပူဇော်ကြရအောင်နဲ့အရှိကျွန်းတန်ဘုတ်တွေ
အခုအချိန်မှာအလွတ်သေးချာဆိုမယ်နောက်လိုချင်တဲ့ပုဂ္ဂိုလ်ကတံဘုတ်တွေကိုကိုယ်ကနဲ့ကိုယ်ကူးပြီးတော့ယူတအိမ်လုံးတစ်ဆွေလုံးတစ်မျိုးလုံးချမ်းသာအောင်တဲ့အရှိကျွန်းတံဘုတ်တွေသေးသေးချာချာဆိုကြည့်မယ်တံဘုတ်တေအထာဝီသင်္စသာဝီသင်္စသဗ္ဗတေဇံသဗ္ဗကုဏံသဗ္ဗကုဏံသဗ္ဗတုခံ လဘတုမေသာရဝီသာရသရိစသာယံသင်္စဗုဒ္ဓမဟာတေဇံသဗ္ဗညုတ္တဉာဏဝရံ သဗ္ဗတတရုသဗ္ဗတတရုသဗ္ဗဗယံဝိနာတံတုအတေတတောမြောက်ကျွန်းတံဘုတ်တွေကိုဆက်ပြီးတော့ပူဇော်ကြရအောင်တံဘုတ်တေအထာဝီသင်္စပင်စတတ္တသဟတာနိ ဒွါတသင်္စသဟတကေကင်္ဂါယံဝါလုကာသုံးနေပရာဇိတဝါမဟာဖုံလေနမာမိသီရတမဟံ เตตังธัมเมสะตังกินสะอาตเรนะนะมะมะหังนะเมกะระนุภาเวนะไตตวะตะเบอุปัตตะเว Aneka Andaraya Bi Vinatandu Adetato And now John Tambodhi said Biro Buzo Jaya Aung Tambodhi Atawi Tinsa Twawi Tinsa Ime Buddha, Eka Tenda, Tabe Buddha, Tutenda Sa, Maha Buddha, Pensa Vida, Buddha Niti, Tutenda, Buddha Bhavana, Edena, Buddha Gunena, Tetan, Dhammesa, Sangesa, Adrena, Namamaham, Namekara, Nubhavena, Taitawa, Tabe, Ubadawe, Aneka, Andarayabi, Vinatandu, Adetato. Now, Beso, Aungdan Bodhi, the Palolo, Aungyene, Siwai, Chiwai, Pinyaye. နိုင်ငံရေးဘာပဲလို့လို့အောင်မြင်တဲ့အောင်တံဗုဒ္ဓေတံဗုဒ္ဓေအထာဝီတတိမမဂစ္စတိပုရတ္တောပင်စဗုဒ္ဓမဟာတေဇောမမတိသေနိသေတတိ Deva Ditam Marakantu
Mesia Mingalan Egan Tabebi me Namatami Kune Abadi Bogale Ariya Ninsa Tabatan Tabakanesa Tabato Ara Nadi Poetade Tambodi Limuba To Yogi Boko Mia Yani Japsi Tambodi Siga Taimbini Chini Jalo Kuha Kobe Lusujaya Aung Mayana Beta Ke Yuyu Tambodi Suja Onzo Sulai Tambodi Tawi Desa Twada Desa Taha Taki Pensa Tada Taha Dani Namami Ira Tamaham Abaka Waluka Kinga Ananda Nebuta Sina Teta Damesa Tangesa Adrena Namamaha Namekara Nubavena Heidawa Tabe Ubadawe Neka Andaraya Bi Vinatandu Adetado Adetado Luswadishwa Adetado Adetado Lushina Adi tato achwime wa akong lo dago solo re. Adi tambo de ye ane debe go to shoga nale re, to shoga nam levu. Adi ane debe ba soya ye makamu la. Kanito tambo de ne we no me vanello wa. Ke ane debe alon tia on dobe tato leo gule chija onzo. Nasi gule mecha ba. Soji jaya on. Ata we down. Long Baba Wa Long Loka Dwin Nyana Yang Pei Aung Bei Dain Ne Najai Shisu Gongda Dambu Desa Dan Saung Bama Nyan Yang Wapin This up when Lim Say I'm in the Gulagan Wada Densa Taha the Gay Neighbor came out somewhere lay on the down the town gone the Ambo Desa Layang Bama Nyanyang Wapin Tisa Limpiao Nyapong Gondo Gulagao Pinsa Tata Taha Tani Tongdai Saja Wala Gongwa Yang Xing Nothing gone though. Lambo Desa Neon Bama Nyan Wapin Tisa Lintain Nyamu Nino Gulagan Hambeyadi Birodi Pirata Ukao Yerana Mia Engapin Namami Yekovai Shimpaya Ginga Gingaya Ginga Mietwin Nai Waluka Shijia Gonda Tero di
Abaka Neja Gondei Nebuta Ponza Tenue Nyeda Muja Gombido Sina Nausha Panla Manga Biago Ariya me, Hong Yang Sepien, Chopche Lueku, Aungda Muda, Hayashin Bangduga, Ananda, Sincha Gana, Yedwe Manle, Songan Dai Miao, May all nine yago Desinesa Topiasi and Bondo Golagon Detang Tongate Tatao Natao Najeshi Sugonda Payasian May Madwen Nang Gonda Yasia Boundo E. Damesa Yaro Miagolagon Tangensa Tavita Tangaro Mia Bangolagon Adarena Adaran Yodeswa Namami Shekhovai Shempaya Namekara Nubhavena Ito Shekhovuza Humiyo Manlayo Kato yato Kaumu kao Siranato jao Tabe Khatay auto Long song gonda Upadawe Piyan hudamya Abando di Taitawa Pepsiawe Neka Andaraya B. Tabamaka Nyala Twe Twe Andare Hudamya Boundo D. Ate Tato Ate Tena Ajuin Ajam Shido Apsin Vina Tandu Yau Bia Jabase Gonda Di Arita Mourigo Jenny Kaga Taka Taka Jibba Miyama Soye No Patama Namadde Andre Kinyi Chugaro Chachin Lengi Tuya Mapse Bare Namadde Ka Siwai Chiwai Sada Yaya Tene Dacha Diye Lage Do Tote Se Naine Thambu Di Kata Ro Thambu Diye Swani Go Pyo Me Soye Tene Lung Pyo Dao Mako Nai Mabu Pouna Le Deku Tene Gama Sao Mare Ma Tui Lai Daga Maji Diyao Dwaliya Thambu Di Emyaran Yo Ari Daga Maji Si Dware Motoji Dizin Lua Mahmiyo Limbe Ne Ari Uza Wege Ye Te Ma Motoji Dizin Lua Miu Dwara Motor to send on your water to repeat that send that Gibiro. I don't know if you do like that, but motor will buy a book with it, but do my damn senior. I didn't come idea or a tambour, you know, you never they come as or messy me, but you do are a genial name, Malamadi, Tucci, Viana, ten, a chile tali with three, I've been nobbies on Palma Madido, Venet. The three are a chain of my messy pointy light or say on Boma, do not appear a young lady, but I am Malamashi. Do you have a chain? You go, they
เสียวินนี่ก็แล้วไปไม่ติปาวินญิงก็แล้วไปไม่ติเสียวินนี่เมจิไล่တော့ဒီအဖွားကြီးကိုလာပို့တဲ့လူနာရှင်တွေကအကုန်လုံးပြည့်ပြည့်စင်ကြဲဝှက်ပြီးတော့လာပို့ကြတယ်ဘယ်ပြန်သွားလို့သွားမလဲမသိလိုက်ဘူးတဲ့အဲ့တော့ဒုပိဒါကိုစောင်းနတ်တွေကပို့ပြီးတယ်ဆိုတာမထင်ရှားဘူးလားပိဒါအဲ့ဒီမော်တော်ဘာတဲ့ဒဇင်းလုံးနဲ့တရားဟောမှအသက်မရှင်ကြဘူးသူတရားဟောပဲတဲ့တန်ဖို့တည်းရဲ့အစွမ်း နောက်တော့ကမြေကန်းတွေဘာကတ်ထားတဲ့မော်တော်ကြီးတစ်စင်းအလွန်ပစ္စည်းတွေများတော့တခုတည်းများတွေကလာပြီးတော့တိုက်ကြညဘက်မော်တော်ကြီးနားလဲရောက်လဲရောက်ရောမော်တော်ကြီးတစ်စင်းလုံးအကုန်လုံးပြောင်းမနေ့ကျလာကြီးတော့မော်တော်ကရှီမြဲရှီမြဲညကျလာပြီးတော့တည်းများတွေလာပြီးတော့တိုက်ကြမော်တော်ကြီးတစ်စင်းလုံးလုံးဝရှာမတွေ့မနေ့ကျလာကြီးတော့တွေ့မြဲတွေ့မြဲအဲ့ဒါလိုနဲ့နှစ်ကြိမ်သုံးကြိမ်လောက်ရှာပါများတော့မတွေ့
ตําบုတ်တွေအမြဲတမ်းတံဘုတ်တွေရုပ်ပြီးတော့မှရေပုံးနဲ့ကိုရေထက်တံဘုတ်တွေနဲ့မှမော်တော်ပတ်ကြီးတဲ့ပစ္စည်းတွေကိုရင်းနဲ့ဖြန်းမော်တော်ဥကိုတံဘုတ်တွေရင်းနဲ့လောင်းပြီးတော့ထားတယ်ဆိုတော့တခိုးတမြတွေတောင်မမြင်နိုင်လောက်အောင်မော်တော်တစ်စင်းလုံးပျောက်နေတယ်ဆိုတော့တံဘုတ်တွေရဲ့အစွမ်းကတိုးပြည့်တဲ့အနေနဲ့လားများလားများလိုက်တာတဲ့အဲ့တော့တံဘုတ်တွေရဲ့အစွမ်းကို တကယ်တည်းရအောင်အကျိမြများများအထက်ခါထက်ခါထက်ခါရနိုင်ဖြစ်နိုင်မယ်ဆိုရင်တော့တန်ဘုတ်တွေ၅မျိုးလုံးရွရင်ပို့ပြီးတော့အစွမ်းထက်ပါတယ်တဲ့ကဲမေတ္တာဘာဝနာအကျဉ်းချုပ်ပွားလိုက်ကြရအောင်တဲ့ရိဒ္ဓာတွင်မှောင်ရိဒ္ဓာတွင်မှောင်မြာတောင်ကောင် ချမ်းသာကိုစိတ်မြဲပါစေ။ချမ်းသာကိုစိတ်မြဲပါစေ။ရိတ်သာတွင်မှာ။ရိတ်သာတွင်မှာ။မြတ်သူငါ။မြတ်သူငါ။ချမ်းသာကိုစိတ်မြဲပါစေ။ချမ်းသာကိုစိတ်မြဲပါစေ။ရိတ်သာတွင်မှာ။ရိတ်သာတွင်မှာ။မြတ်တတ္တံ။မြတ်တတ္တံ။ချမ်းသာကိုစိတ်မြဲပါစေ။ ရိတ်သာတွင်မှာနမ्यास्वा ချမ်းသာကိုစိတ်မြဲပါစေကိုအိမ်ကိုပြန်ပြီးတော့အာယုံပြုပြီးတော့မေတ္တာပို့လိုက်မယ်တို့အိမ်တွင်မှာမြတ်သူငါချမ်းသာကိုစိတ်မြဲပါစေ တို့အိမ်တွင်မှာတို့အိမ်တွင်မှာမြတ်တတ္တံချမ်းသာကိုစိတ်မြဲပါစေမြတ်တတ္တံချမ်းသာကိုစိတ်မြဲပါစေမြတ်တတ္တံကိုစိတ်မြဲပါစေနောက်တစ်ခါဒီမင်းမှုမျိုးတစ်မျိုးလုံးပထမသံဃာ ဒုတိယသူငါတတိယသတ္တာသရုတ်ထနဒါလေးကိုအလွတ်ဆိုမယ်ဒါလေးကိုလိုက်ပြီးတော့ဆိုမယ်ကြံနေရတဲ့အလွတ်ဆိုတာအောင်လို့ထေချာမှတ်ပြီးတော့ဆိုပါတို့မျိုးတွင်မှာတို့မျိုးတွင်မှာမြတ်တောင်ကချမ်းသာကိုစိတ်မြဲပါစေမြတ်တောင်ကချမ်းသာကိုစိတ်မြဲပါစေတို့မျိုးတွင်မှာတို့မျိုးတွင်မှာမြတ်သူငါ ချမ်းသာကိုစိတ်မြဲပါစေချမ်းသာကိုစိတ်မြဲပါစေတို့မျိုးတွင်မှာတို့မျိုးတွင်မှာမြတ်တတ္တံချမ်းသာကိုစိတ်မြဲပါစေချမ်းသာကိုစိတ်မြဲပါစေတို့မျိုးတွင်မှာတို့မျိုးတွင်မှာနမ्यास्वा ချမ်းသာကိုစိတ်မြဲပါစေ ရပါလားပိဒါလွယ်လွယ်လေးပါပထမသံဃာဒုတိယသူငါလူအချင်းချင်းတတိယတတ္တာသရဝါတွေအကုန်လုံးသရုတ်ထနမမင်းမှုမျိုးနဲ့တနယ်လုံးအရှိအနောက်တောင်မြောက်တနယ်လုံးတို့နယ်တွင်မှာမြတ်သံဃာဆိုလိုက်တို့နယ်တွင်မှာမြတ်သံဃာချမ်းသာကိုစိတ်မြဲပါစေ
ตัวเนตัวมามะตังกาฉันตาโกสิญญะบาสิตัวเนตัวมามะตัตตาฉันตาโกสิญญะบาสิตัวเนตัวมานัมยาสวาฉันตาโกสิญญะบาสิเมมาปิติปีลงตัวปีตัวมามะตังกาโซไล ตัวปีด้วยมาญาติงาชันดาโกสิญญะบาสิตัวปีด้วยมาญาติงาชันดาโกสิญญะบาสิตัวปีด้วยมาญาติตาชันดาโกสิญญะบาสิ สัจจาวลาด้วยมาญาติงังสัจจาวลาด้วยมาญาติงังสัจจาวลาด้วยมาญาติงังฉันตาโกสิญญะบาสิสัจจาวลาด้วยมาญาติตาฉันตาโกสิญญะบาสิ สัจจาวลาด้วยมานัญญาสวาฉันตาโกสิญญะบาสิอะริเมตตาปูนี่ก็ล้วยๆล้วยๆตะเอ็งตาลงคลิปปอกซะก็ยะอ่องตินตาอะริเมตตาปูนี่ก็มุ่งเน้นเสียรอพระยะเมตตาปูนี่อะริเสียรอพระยะอกุปုံตันได้เมตตาปูบ่ปู่บาเมียรอจะปานเนี่ยอังกฤษดิจิตาขะจะรอลูกนี่ก็จ่องลงอาจิโลถั่วเปียจะตัวก็ซินญาเสียวเนี่ยอะดิโลเมตตาปูนี่ล่ะ เตมยาบงสันนี่ดิจองเลจ่าละเด้เด้ชွံ့บ่เด้แก้จะตะโลลงว่าบ่ป๊อกป๋าบ่เปยตาเอ้อล่ะจ้ะดิเมตตาปูนี่เลยปูนี่แม้สวยเลยใส่เลยฉันตาแม้อันเดเลยกินแม้สีบัวนี่เลยโตดแต่ปาเด้เด้เมตตาภาวนาปั๊วพี่รอจะเนี่ยอลุชินตูรอชินผิดแต่ปู่กูเมียก็ทานะกูอุษาไปพี่รอฮ้อจ่าတော့ทานะกูอุษาไปพี่รออลุลุจ่าโลทานะจองเลยปายะอองตีละจองเลก็เลยเนเนจริงๆ ภาวนาจองเลยปายะอองโตปิยตะอะดิโลเลยส่งๆเลยฮ้อยะเยไม่กล้ามุล่ะอ๋อทานาก็ตีละก็ภาวนาก็สวยเนาะโตปิยตะญาติ6นาทีปีจินมาปีเมนอกก็ตะมาอีตะเตียว่าไม่ปีกันถ่าไปแล้วปัญญาอ้อมล่ะอ๋อๆๆเปลี่ยนแม่ปู่ก็ไม่เปียวอูตัวก็ดิโลก็ตาถ่าปัญญามาก็ไอ้တော့ ตนาจองเลปายาอองโลเปยตะโตตีปิซาဖြစ်တဲ့တရားလေးတွေကိုဘယ်ဆက်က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 ဟောကြနာကြရအောင်တဲ့တိခံပြီးတော့မအနှဲငယ်လေး55မိနစ်တနာဤနီနီလောက်ဟောမှာပါအကြာကြီးမဟောပါဘူးတဲ့အာသာရေသာရမတိနောသာရေသာသာရတတိနော เตตารานาฏิกิสันติไมสะติงกัปปะโกสระอัตตะเรอนิตตาระอไคมะมะชิเตสีบวะอุสสะโกขันธาอะเตยะหันโดเมอะด้วยลีเปียปิสิยะลัลละบะเตไนตารามะตินโนอะกาฤโกอะนิฐินอยู่ณีจะบะเบกงอิ เตโทอนิกโกอกาถินอกาโกอนิถินอยู่ณีจะกงโดยหันศีลุปิตุขะเป็นโดติเมษาติงกัปปะโกสระมิษาวิเตลิเตนเชสะยะอัจฉิจะกงติผิดฤตารานอเนเลบันตาระเตยะโกนาติกิสันติมุจฉะป่ายๆมะยะสีไหนจะเลกงตะติ သူကဘာကိုဆိုလိုတယ်လို့ဆိုတော့စိဘဥစ္စာကတံမျိုးကိုခန္ဓာကတံမျိုးအသက်ကတံမျိုးတဲ့
ပစ္စည်းရေရှုပ်တရားရေနန္တရားရေသုံးမျိုးအဲ့ဒါကိုအတိပိဋကဆရာတော်ဘုရားကြီးကပို့ပြီးတော့အမြင်ကျဲတော့သူကဘာကိုထပ်ပြီးတော့ဆိုထားတယ်လို့ဆိုတော့တန်ကတော့အရှင်မြတ်များကလည်းပဲစွမ်းနေကိုလည်းပဲအကောင့်ထင်းမေမောကြတင်ကနေကိုလည်းပဲအကောင့်ထင်းမေမောကြကျောင်းနေကိုလည်းအကောင့်ထင်းမေမောကြ ဆွမ်းသင်္ကန်းကျောင်းစီးတွေနဲ့ပဲလုံးလိုက်ပြီးတော့ဒီလိုနဲ့ပဲအသက်80ကျော်တဲ့နဲ့ပြန်တော်မူသွားတဲ့ဆရာတော်တွေတို့မြန်မာပြည်မှာတို့ပြည်သားနဲ့သလားများသလားမှန်နေကြသလားမှားနေကြသလားမှားနေကြတာဒါလေးကိုတိပိဋကဆရာတော်ဘုရားကြီးကအမြင်မှန်ရသေးခြင်းလို့တန်ကားတော့အရှင်မြတ်များလည်းပဲဆွမ်းသင်္ကန်းကျောင်းစီးနဲ့လမ်းဆုံးမနေပါနဲ့တဲ့မှန်လားပြည်သားပညာရှိမျက်စိနဲ့ကြည့်လိုက်မယ်ဆိုရင် အကာတရားတွေလားအနှစ်တရားတွေလားအဲ့ဒီအကာတရားတွေကိုနှစ်သက်များနိုးနေကြတဲ့လူသားတွေကလည်းပဲတူတလေလတကဘာလုံးလားအဲ့လိုတကဘာလုံးကအကာတရားတွေနဲ့အချိန်ကုန်နေကြတော့တို့ပြိဿအကာတရားဆိုတာကခိုင်မြဲတဲ့သဘောလားပျက်စီးတဲ့သဘောလား ပျက်စီးတတ်တဲ့အကာတရားတွေကိုသူပဲငါပဲအထင်လွဲပြီးตาရနှစ်သက်နေကြမယ်ဆိုရင်ဖြင့်တို့ပြိတ္တဘဝတန္တရာကြီးတဲ့ကောလွတ်နိုင်ပါဦးမလားမနိုင်ပါဘူးခင်ဗျာအဲ့ဒါကြောင့်တို့တရားနာပြိတ္တပေါင်းသူတော်ကောင်းတွေကညာမျက်စိနဲ့ကြည့်ကြမယ်ဆိုရင်အကာကိုယူကြမှာလားအနှစ်ကိုယူကြမှာလားမနိုင်ပါဘူးခင်ဗျာမှန်လိုက်တာပြိတ္တအနှစ်များတို့ပြိတ္တပိုးစားလို့ရရဲ့လားမနိုင်ပါဘူးခင်ဗျာ ဝိုင်းနဲ့သူတို့သွားတယ်ကြိုးကုန်မယ်တဲ့ဘယ်လိုလဲဆိုတော့တို့ပြည်သားစဉ်းစားကြည့်ပါရှားပင်လေးတပင်ကိုခုတ်ခုတ်ပြီးတော့တိုင်လေးဆိုင်ကြာပါများတော့တဖြည်းဖြည်းရှားပင်ရဲ့အကာလေးတွေကိုဘသူတွေကစားပြစ်တယ်အမာသာအနှစ်ဆိုးတဲ့နီနီရဲရဲလေးကိုပိုးတွေဝါနိုင်ရဲ့လားမဝါနိုင်ဘူးဝိုင်းနဲ့ဒီပိုးသေးမှာပဲအဲ့ဒါကြောင့်ဒါလေးကိုသိစေခြင်းလို့ ဒီဝါရေးကြီးဝါရေးလို့ခေါ်ဆိုရတဲ့ဒုပိဋကတို့ရှားဝဲစုဆောင်ထားတဲ့ရွှေငွေတွေကြောက်တံပရမြားတွေဆန်းသဘာတွေအိမ်တွေယာတွေစတဲ့အသက်ရှိနေတဲ့ပစ္စည်းတွေကအကာလို့ခေါ်ရမှာလားအနှစ်လို့ခေါ်ရမှာလားအဲ့ဒီအကာတရားတွေကိုအကာတရားမှသိပါလျက်နဲ့အနှစ်လို့ထင်ပြီးတော့မှမိမိပစ္စည်းလေးတွေနဲ့နှစ်ဘောသဘောကျနှစ်သက်နေမယ်ဆိုရင်ပညာရှိလို့ခေါ်ရမှာလားပညာမဲ့လို့ခေါ်ရမှာလား အဲ့ဒါကြောင့်ပညာရှိဖြစ်ခြင်းရင်အကာကနေအနှစ်ထုတ်အောင်ကြိုးစားရမယ်မှန်လားပိဋကအဲ့တော့ပစ္စည်းတွေကဘယ်လိုလဲလို့ဆိုရင်ပြတို့ဘုရားလောင်းတခုသောဘုရားမိမိအင်းရှိမှမန္တကြီးကတခုမြို့လေကောင်းမှမန္တကြီးကတခု အရလေးမြန်မာတကားလေးပေါက်မှာမန္တကြီးတွေကလေးခုလို့ဆိုတော့တို့ပြိတ္တအလှူပေးနေတဲ့မန္တကြီးတွေဘယ်နှခုဆောက်ထားတယ်အဲဒါလို့၆ခုမှလည်းပဲတခုတခုကိုတနေ့ကိုတသိန်းကုန်တသိန်းကုန်ဆိုတော့တနေ့ကို၆သိန်းကုန်လူနေတယ်တို့ဘုရားလောင်းဘယ်လောက်လူနေပါလဲအဲဒါလို့လူနေတယ်လူနေတယ်ဆိုတာကတို့ပြိတ္တအကာတွေကနေဘာထုတ်ထားနဲ့တူပါလဲ မလိုက်တာပိဋကတို့တရားနာပိဋကပေါင်းသူတော်ကောင်းလို့လည်းပဲရိပ်သားဌာနအသီးသီးမှာလာပြီးတော့မှအကာတွေကအနှစ်တည်းမထုတ်ကြပေဘူးလားမှန်ပါဗျာဆွမ်းဆိုရင်လည်းလူတဲ့သင်္ကန်းဆိုရင်လည်းလူတဲ့ကျောင်းဆိုရင်လည်းလူတဲ့အလောက်အဆောက်အဦးရေဆက်စသည်ဖြင့်မိမိစွမ်းနိုင်သမျှငါးကြတဆယ်တရာနေရာတသောင်းနှစ်သောင်းတသိန်းနှစ်သိန်းအဲဒါလို့လူတန်းနေတဲ့ဆိုတာကမခိုင်မာတဲ့အကာကနေခိုင်မာတဲ့အနှစ်ဖြ
ကိုဘလောက်ဖို့ဘလောက်ဖို့လူပါလေတို့ပြေတာကိုဘလောက်ဖို့ဘလောက်ဖို့လူနေတယ်၆သိန်းဘိုးပါဖျံကဲထားလိုက်ပါစို့အဲ့တော့နေစဉ်အကာတွေကအနှစ်ထုတ်နေတဲ့သူတော်ကောင်းကြီးတနေ့တော့အချိန်ကကာလတမယမှာနဖူပေါ်လက်တဲ့ညာတဲ့ဝင်ပြီးတော့မှစဉ်းစားနေတယ်ငါအသက်ရှင်နေစဉ်အချိန်ကကာလမှာတော့မလူပဲလုံးဝမနေနိုင်ဘူးဒါပဲမဲ့လို့ငါမရှိတဲ့ပြည်စီတွေကုန်ခန်းသွားရင်ပြန်လူရမှာမဟုတ်တော့ဘ
jenne.
ဒုပိယတမိမိမရှိနေတဲ့ပစ္စည်းတွေထက်တနည်းတစ်ချာဒီအလားကဲ့သို့တိုးတက်လောင်ဆိုတဲ့ရွယ်ချက်ကိုဘေးဘက်ထားလို့နေ့စဉ်လူနိုင်အောင်ဆိုတဲ့ရွယ်ချက်နဲ့စီဝါရှာအောင်မယ်ဘာလို့ပါပါလဲသူဘုရားလောင်းစီဝါရှာထွက်မှာကဒုပိယတချမ်းသာခြင်းလို့ရှာမာလာလှူခြင်းလို့ရှာမာလာ တို့တရားနာပြိတ္တတဲ့နေ့စဉ်နေ့စဉ်ရံဝယ်ဖောက်ကရှားဖွေးနေတာကလူကိုရှာသလားချမ်းသာခြင်းလို့ရှာသလားမှန်ပါဗျာဒါဆိုချမ်းသာခြင်းလို့ရှာတာမှန်ရင်လားမှန်လားပြိတ္တအဲဒါဆိုချမ်းသာခြင်းလို့ရှာနေတဲ့ရည်ရွယ်ချက်ကလောဘဥစည်းတယ်ဘာဥစည်းပါလဲကုသိုလ်လားအကုသိုလ်လားလူနေအောင်ရှာမယ်လူနေအောင်ရှာမယ်ဆိုတာကကုသိုလ်သံတာ ပါခေါ်ပါလေကုသိုလ်သာနာသူတို့သူမှာအကုသိုလ်မကင်းဘူးလားအာသကုသိုလ်ကင်းလိုက်တဲ့သူတော်ကောင်းကြီးတဲ့နောက်တစ်ခုတို့ဖျားလာဟောတကုသိုလ်အချိန်ကာလတမယာစီတုန်းကတော်ထဲမှာရာထွန်ရာလုတ်စာရပါတဲ့တောင်သူဦးကြီးတယောက်ဖြစ်ခဲ့ပါသည်သူရဲ့ရာထွန်နေကြရာွက်ကြီးကလည်းပဲ အရင်တော့ကဒီနေရာမှာတထဲကြီးတွေတထဲကတော်ကြီးတွေနေသွားကြတဲ့နေရာလူလည်းမလူရဲ့စားလည်းမစားရဲ့သုံးလည်းမသုံးရဲ့ပေးလည်းမပေးရဲ့အဲ့တော့မိမိမရှိနေတဲ့အကာတရားတွေကိုသူကအနှစ်ထုံနိုင်ရဲ့လားမထုံနိုင်ဘူးအကာကိုပဲသူကအကောင့်ထင်ပြီးတော့ရွှေကိုပဲရအောင်စုငွေတွေရအောင်စုအဲ့လိုနဲ့စုရင်းစုရင်တို့တို့ပြောကြပါစို့ မိမိမရှိနေတဲ့ရွှေတဲ့တွေကိုပျောက်ပြက်မှာဆိုရင်လုံးလို့ဆိုပြီးတော့မှမြေကြီးထဲမှာမြုပ်ထားတယ်ဘယ်တက်မြုပ်ထားပါလဲအဲ့တော့မြေကြီးထဲမြုပ်ထားတော့တို့တို့ပြောကြပါစို့အဲ့ဒီတထဲကြီးတဲ့တွေကတော်ကြီးတွေကမြေကြီးထဲမြုပ်ထားတဲ့ရွှေတွေကိုမှမသုံးမစွဲရမီသူ့ရဲ့ခန္ဓာနဲ့အသက်ကဒုပိဋ္ဌမြဲရဲ့လား အဲ့လိုမမြဲနိုင်သည့်အတွက်ပစ္စည်းနဲ့ခန္ဓာခန္ဓာနဲ့ပစ္စည်းပစ္စည်းကအရင်စွန့်ရင်စွန့်မစွန့်ရင်ဘယ်သူကစွန့်သွားမလဲတို့ပြည့်တဲ့အဲ့လိုအစွန့်ခံရတဲ့ဆိုတော့ပညာရှိလို့ခေါ်ရမှလားပညာမဲ့လို့ခေါ်ရမှလားဩပညာမဲ့တဲ့ပုဂ္ဂိုလ်ကဒီလိုပေါ့ပစ္စည်းတွေထားခဲ့ပြီးသွားလေကန္နကန္နကန္နနဲ့ပဲရောက်လို့ရောက်မှလည်းမသိကြဲထားပါစို့ အဲ့ဒါလို့နဲ့ပညာရှိဖရာလောင်းသူတော်ကောင်းကြီးကနွားကြီးနှစ်တစ်ရှင်းနဲ့ထွန်းကြီးနဲ့အဲ့ဒီနေရာမှာရာထွန်ပြီးတော့နေရင်နေရင်နဲ့ဒုပိဒ္ဒငပြောတုံးထွန်တုံးလောက်ရှိတဲ့ရွှေတုံးကြီးတုံးကိုသွားပြီးတော့ထွန်သွားနဲ့ချင်းမိပါသည်ဘာတုံးကြီးပါလဲအော်ရွှေတုံးကြီးသွားပြီးတော့ထွန်သွားနဲ့ချင်းမိတော့တို့ဖရာလောင်းကြီးကထွန်ဖို့ကအသာဆင်းပြီးတော့မြေကြီးလေးအသာရက်ကြည့်လိုက်တော့အော်ရ
ဒီတော့ဒီကဘုရားရှင်ကြီးတဲ့ရွှေတုံးကြီးကိုတို့ဖျားလောင်းဆိုတော့လောဘကတိတ်မကြည့်ပဲကိုပေးတတ်ရဲ့အဲ့တော့သူ့မှာလည်းရာထုံးမဝါလည်းအချိန်ကလည်းရှိသေးတော့အဲ့ဒီရွှေတုံးကြီးကိုမြေကြီးလေးနဲ့အသားရဖို့ပြီးတော့မှသူကနွားကြီးတစ်ချင်းနဲ့ရှေ့ဆက်ပြီးတော့ရာကွင်းတကွင်းလုံးမပြီးမချင်းထွန်နေပါတဲ့ပေးတတ်ရဲ့ကဲဒီနေရာမှာစဉ်းစားကြည့်ပါတို့တကဒီက တုံးလို့ပါသူတော်ဦးဇေမြားနဲ့တကွာပေးတတ်တော့အကဲရွေမြားအဲ့လောက်ကြီးမာတဲ့ရွှေတုံးကြီးတွေ့မယ်ဆိုရင်ရာပဲဆက်ပြီးတော့ထုံကြမလားရွှေတုံးထံပြေးကြမလားမှန်နာပေါ့ပေးတတ်တို့တုံးလို့ပါရဟန်းများကရာပဲဆက်တော့မလားရွှေတုံးထံပြင်းကြတော့မလားဘာပြောကောင်းမလဲဒီလောက်မှရွှေတုံးရဒီလဲတော့ကြည့်နေပါဦးမလားပေးတတ်ပဲကြည့်မလဲနဲတာမှမပေါ့ငါပြောတော့လို့ကြည့်စီတာကို အဲ့လိုနဲ့တို့တို့ပြောကြပါစို့ရာဆက်ပြီးတော့ထုံးထုံးပြီးပြီဆိုကြမှာနွားတွေကိုအိမ်ပြန်လို့ကဲငါတယောက်တည်းရွှေတုံးထမ်းပြီးတော့ပြန်တော့မယ်ဆိုပြီးတော့မှတို့ဖျားလောင်းကရွှေတုံးကြီးသွားပြီးတော့ဖော်ပြီးတော့မှကတော့မြောင်းလောင်းအောင်ကျဲငါဟဲ့ရောက်ကြဆိုအတင်းအာရမအဖျားကထမ်းလိုက်အရင်ကထမ်းလိုက်ဘယ်လို့မှထမ်းလို့လုံးဝထမ်းလို့မရဘူးတဲ့ပေးတတ်ရေရွှေကလည်းပဲဂျပန်ရွှေလားရွှေအစ်စက်လား ရွှေကဆိုတော့ဘယ်လိုမှမလိုမရဘူးတဲ့ပေးတတ်ရေအဲ့လိုမလိုမရတော့ဖះလောင်းကဉာဏ်ပညာလေးနဲ့ဖះလောင်းဆိုတော့သူများခေါ်ရင်လည်းပဲကသန္တာတွေပေးနေရအောင်ပါကိုအဲ့တော့ရွှေတော်ကြီးကငါထမ်းလို့မရဘူးထမ်းလို့မရခြင်းသီးပင်လေငါနဲ့မထိုက်ဘူးနဲ့တူးတယ်အဲ့တော့မထိုက်တဲ့ရွှေတော်ကိုထိုက်အောင်လုပ်မယ်ပညာရှိကဘယ်လိုလုပ်မလဲလို့ဆိုတော့ရွှေတော်ကြီးကသူကဓာတ်နဲ့မဟုတ်လက်ကလေးနဲ့စိတ
เล่ไปเล็กๆเนี่ยอบัวนี่ผิดๆเล็กไก่ไปแล้วมาป้ายไม่รอไปโลป้ายได้แล้วสรุปอ๋อดีเว้ปฐมะตะไบงาลูเมะเด้ปฐมะตะไบงาบ่าลงมะล่ะหาดิทุติยะตะไบงาสาเมะเด้ทุติยะตะไบงาหาดิตัตติยะตะไบงาတော့โตไอ้หนองปริโภคะอะต้องอ่องเนี่ยเว้บ่อย่าต้องเมะเด้ตัตติยะตะไบงา ตรงมาเลยหาดิสรุฏฐะตะไบงาတော့ตรงลงซาเด้สรุฏฐะตะไบงาตรงลงซาสรุปแล้วไอ้อะไรมาซ่ามาล่ะอ๋ออัตตัจี้เห็นซาบ่บ่ไปได้โตปันตะไบปั้นไล่ตรงปฐมาตะไบงาบ่าลุ้มแมวทุติยะตะไบงาบ่าลุ้มแมวตัตติยะตะไบงาบ่าลุ้มแมวต้องส่งบ่ไอ้หนองปริโภคะปิสิริปีรีโหโรทีวีโห คัสเซตโตเรดิโอโตไอ้มาอาจารย์น่ะยีกัดตะตาโตนาวิรอโหตีริโตโนจวายโนส่งลงบ่เลยไอ้มาต้มบ่ปิสิเดอะล่ะดิต้มบ่ยะเออสรุฏฐะตะไบงาบ่าลุ้มแมต้มลงซาชั่นท้ามาน้องอัตตัจี้เห็นซ้าบ่ตาตะมี้ดิมาจ้วยแห่ไม่จีนซ้าบ่โยเบดะดาเล้ก็อำมาย่าอ๋อโซจี้แมลูแลลูลูแลลูซาเลซาซาเลซา ตองเลตองทาเลทาลูเลลูซาเลซาตองเลตองทาเลทาโซจิไล ก็ดบเยดะมิมิมาชื่อแต่งวยเรเจติโกบรรณสุขวยอาแม ปฐมตะซุกะบาลุโพลูโพเดพ่อจีตลอเลียกะล้อมาช้ําบีตองแมกะล้อมาเซสกะนี่ตั้วพ่อน่ะ2เซมแมงาเนี่ยสิอะดิมาช้ําตะกะมาอีดิมิตะกะมาจีดิปฐมตะไบบาลุโพโซบูลูโพกะจินลุซ้ํามาอ๋อตะกะมาจีดิซ้าบูกะจินละโซซ้าบูกะจินบ่เปียซ้าบีมาลูในมาบ่เด้อตรุเออแล้วเจ้าเปยตะโตเลยแมมิมาชีดาปิสิเด้ มีแม้ไถ่ตองสู่ไปแล้วมาปนสุขแควทายามะแลปฐมตะซุกะบาลุโพทุติยะตะซุกะตติยะตะซุกะสรุฏฐะตะซุกะทาโบแกตะกะมาจิเดไอ้มางวยตะไถ่หลอกชื่อเองเจ้าก็บลาหลู่ยะมั้งแกไม่ပြောတော့กูตรุไม่ပြောดาเนี่ยไม่ပြောတော့กูแกทาบะโซอะดโลเนี่ยโตพะยาลองอ่ะ ไส้คลีเนี่ยเลใบปั้นพี่รอมาชวยรงนี่ก็มาไล่တော့ป่อๆเลยปะโคมมามาป้ามาอ้าเนี่ยไอ้เนี่ยต้องท้านเนี่ยไม่รู้กูได้ปะยิตาเยเลใบปั้นไล่တော့มีมีเนี่ยไถ่ตันเนี่ยอ๋องาเตี่ยวได้ซ้ําแม่งาเตี่ยวได้ไว้แม่โดมีตาตุช้านหนองบะดุมาไม่ติบะไต่ๆปုံးนี่ช้านหนองอ๋อซวยเองดีชวยรงท้านโลยะเหรอล่ะปะยิตาตูเนี่ยไถ่เหรอ มาไทยผู้ถ้าจังโดเปตะโตสีบัวเยก้องลาบีเชเรเนี่ยๆเป่าลาบีโซยิงตะทองโบณทองโบเป่าลาบีโซยิงบาโกแท้ไปแล้วอิญเส้นซ้ําแมงโอ้ตอดาเวอะโลสวยเนาะช้ําตาอ๋อมเวโดเปตะโตอะโลยีเวเจก้องๆเนี่ยลุนแนอ๋อลุนแนอ๋อโซดะยีเวเจเนี่ยเป็นแลขี้โกสีบัวชาถั่วลาได้พะยาล้องตู่รอก้องจี อาศีเปสิกาพุทธามเถญญาจีก็เลยเป็นโลกกุญญาณะจีไล่တော့อ๋อพระยาล้องตุรกองนี้สีบัวชาถั่วต่อมั้ยอันตรายเพียงมาละญาณะเหมี่ยวจีอ๋ออันตรายตุ้ยတော့มั้ยตุ้ยอันตรายโกกินชินอ๋อโซได้ยีเวจะเนี่ยงากูนี้มาดอတော့มาเว้โซได้ยีเวจะเนี่ยก้องหินคีเนี่ยจั่วพระยาล้องตุรกองนี้ก็เลยเป็นตะบี้เตียโกขอพนักกะเลอะเตกะเลโกสีทีอะเตกะเลโกซ้องพี่รอมาเป็นแลตะม้อโกสียัง แต่ตองเพียงแต่โตถั่วลาบาติก้องหินคีเนี่ยจั่วละได้ศีลปิสิกาพุทธามเถญญาจีก็พระยาล้องตุรกองนี้เนี่ยมณีมวยยะมาแต่ตองเพียงมามายောက်ปิรอมาญาลั้นเนเปลั้นเนญาลั้นเนเปลั้นเนอำมาเสสิกลิเนี่ยจั่วลาติอนุตตรังปัญญาคิดตะโลกะตะก้องหมูမျိုးကိုใส่ปิ้วยันแลยามีก้องตะพวยเนี่ยดูได้ตุรกองจั่วลาปีเด้ မျိုးစေ့ကောင်းကောင်းလေးကဒေါပိဒါမိုးရေပေါက်ကလေးနဲ့တွေ့လိုက်တော့အပင်ပေါက်လာရသလိုတရာတရားဒီဟူသောမျိုးစေ့ရှိတဲ့ဘုရားလောင်းကလည်းပဲ
เลยามีเนี่ยดูละบาระရှင်เปสิกาพุทธามเถญญาจิโกเมียนไล่ดอโจเปยตาหลูจินไสติวุตออเปญจิเดป่าวมะลาวุลาอะရှင်พะยาจัดดอมุบาพะยาโลโซปิตุเยบุลีเนี่ยฉีบัวโกลุนุลีโกเยเสตะเปกลีเนี่ยตะตะยะตองตุมาบาระพะนะอะเตกะลีโกหลูทีอะเสกะลีโกหลูพะยาโคกะดอทีปะนะโกหลูยะได้กุโตกายอะสวนตัตติอานุโบจอก ตาบิญญุตาชวยญาณโลจีโกมุจฉะปိုင်းปိုင်းยาชิบายาบาโลอิอะศีพะยาโลสู่ต้องปิรอมาหลุไลบาติเอสีตัมปัตติดันตองชังไคบะเมวะตะเมตุโลตินโลดอสู่ดันตะลงตะกวาดิปิเสสู่ปิรอมาทีกะลีโกซาวพะนะกะลีโกสีกองยิงคีเนี่ยเปียนจัวโดรอเปียวจะบาโลพะยาลองตุรอกองนี่เป็นแลคีเป็นแลตะโมจีเนี่ยจัวดองคนเนี่ยปิเดเฉิงกามาเป็นแลตะโม เป็นเลยเเละมาตมอจิเป็ดปิรอมามิมิเมรออยัตเตตะโกอายุปิรอมาคนเนยะลงลงกูปิรอเนยะบาติเเละโทเปตะพะยาล่องเปมาทุกข์ยอกณีเเละเป็นเนยะจาตวาปิเมฆลาเมฆลาโซเเละนัตตมิโกเเละเเละนัมเมนจีฤกะตาวนเปทาติเเละเตเมฆลา ဒီပင်လေတဲ့မှာမျောလာတဲ့လူတွေကိုသေးသေးချာချာဆန်းစစ်မေးပြီးတော့မှနံပါတ်၁တရဏဂုံတည်တဲ့ပုဂ္ဂိုလ်နံပါတ်၂ငါးပါးသီလလုံတဲ့ပုဂ္ဂိုလ်နံပါတ်၃မိဘကိုကြွေမွေးတဲ့သူတော်ကောင်းသာသမီတွေမျောလာမယ်ဆိုရင်မေခလာဆေရမယ်မေခလာဆေရမယ်တဲ့တို့တရားနာပိဋကပေါင်းသူတော်ကောင်းပင်လေတဲ့မျောတဲ့ပုဂ္ဂိုလ်တိုင်းမေခလာဆေရမယ်ဆိုရင်ပြင်မေခလာနားရပါအောင်မလား တို့ပြိတ္တဘယ်လိုပုဂ္ဂိုလ်ဒီမှာဆေရမလဲလို့ဆိုတော့ဒါလေးကိုတို့ပြိတ္တဆွဲအောင်ဆိုကြည့်မယ်တရဏဂုံလဲတီရမြီမိဘကိုလဲကြွေးရမြီဘယ်နှမျိုးပါလဲပြိတ္တဆိုလိုက်ပါဦး ตระหนักกองและติยามีงาบาติลาและเมยามีมีบาโกและช่วยยามีสองမျိုးสงฆ์มาสองမျိုးสงฆ์มาเมขลากะเมขลากะมุจฉะเกรอมีมุจฉะเกรอมีเมขลาเกยะเมปกโกกะเป็นမျိုးบาเลยนัมเบอร์ 1 နံပါတ်2နံပါတ်3ဟုတ်တယ်အဲ့လိုပုဂ္ဂိုလ်ကဘသူကကဲမယ်နတ်သမီးမေခလာလားမင်းသမီးမေခလာလားနတ်သမီးမေခလာမင်းသမီးမေခလာတော့ဘယ်ကဲနိုင်မှာမလဲကြံကြံပါမှာအဲ့တော့မိဘကျေးဇူးအကြောင်းလဲနောက်ကြမှာဟောအောင်မယ်သုံးနိုင်ထိုးသွားပြီနောက်ပုဂ္ဂိုလ်ကလည်းပြန်ပြန်ဉာဏ်နှောက်ပြီးနေတူပါရဲ့အဲ့ဒါလို့မိ ตระหนักกองตีได้ปกโกမျောလာရဲ့เมฆลาเสยะแม้งาบะทีละหล่นได้ปกโกမျောလာရင်เลยเสยะแม้มีบะကိုจွေมวยได้ปกโกမျောလာရင်เลยเสยะมีလို့ဆိုတော့พระยาล่องเนี่ยตู้ရဲ့ตะจิဖြစ်တဲ့ปกโกก็แล้วပဲเป็นเลยเเละมาမျောနေราคูနေยาราเป็นเนี่ยสิทวาบีคนเนี่ยสิทวาบีตู้ตั้นบีเบ็ดကိုหม่ําပြီးတော့อายุปุ๊บပြီးတော့กูနေတာတဲ့အခုခေတ်ปกโกများဆိုရင်အဲ့လိုดละษะ9ရက်တာกูရမယ်ဆိုရင်ပြင်အသက်တောင်ရှိပါဦးမလား မရှိဘူးရှေ့တုန်းကပုံကိုယ်တွေအာကအာသနနဲ့အာကောင်းတာကိုအင်္ဂုလိမာလာကြီးဆိုလို့ယူသနာ၃၀၀ကိုအတင်းအဓမ္မပြင်းတယ်သူ့ကိုဘယ်သူမှကြောက်အောင်ပြင်းနိုင်မှာမဟုတ်ဘူးတဲ့အဲဒါလို့အလုံးကိုအာကောင်းတဲ့ပုံကိုယ်တွေအဲ့တော့မေဂလာနတ်သမီးကလာပြီးတော့ညာနဲ့ဆင်ញင်ကြည့်တယ်ဟောဒီပုံကိုယ်ကတရဏဂုံနဲ့တီးတယ်ငါးပါးတီလာလဲလုံတယ်မိဘကိုယ်လဲကြွေးတယ်သူတော်ကောင်းလဲစင်မာနေသည်သူ
ตุเปตตะบาโกหลุบาเลยเอลอยันลูกก็หลุมาตาเลยฉันตาเมฉันตาเมเด้ยานาดอทุกข์ดอเปียนลูกก็หลุมาซอยินเพียงตุเปตตะละตะโลจินฉันตาจินซอเด้อโจเด้ยินๆเลนี่บาตะจาลงไม่ไกลมาเนี่ยคลีปอกซาตาตะจาลงไกลน่ะดีแท้มาคลีปอกซาไม่บาบาอูตะผิดๆเนี่ยไม่ลุบบาเนี่ยเตียฮ้อว่าอินเดียไม่ยาลูกปิ้นโลชินเนี่ยปิ้นแม่ถั่วไปอะตาท้ายนี่ยาบาเลย အဲ့တော့ရဟနာတော်ဒုက္ခတော်ရှင်ပိစေကဗုဒ္ဓမထေရကြီးကဒီပုဂ္ဂိုလ်ဖဏမလှူရင်ဖြင့်ပင်လယ်ထဲမှာဒုက္ခရောက်တော့မယ်ငါသွားပြောရင်ကိုအလှူခံမယ်ဆိုပြီးတော့မှ
I seem busy about Amatin Yajiga, Yana, Dana, Panago, Lu can't get the a jound the Ajao, Tiniama, Mikalaga, Kayama, Soda, a Jotia, Boya, Badi. Oh, then Menda, then Menda. Penarema Conea Balonguni, that then my Pema Langa thing, okay, in a basu, go do the letter, my own Sora to Payalonga. Oh, I then not me, I then not me, I have Ponganjao. Then Mimi yet, Dana good daughter Kugu, Tila good daughter Kugu, Bavana good daughter Kugu, Yamas, so in all Lojemare. I then not the me yet, the goonet be met. Sugura, a general Maloba. Dodiana be the Bandura Gondo, Payalan Suraga, Tumiago, Ago, the Lago, Ago, go the Lang. A go get Dudunga that the Warigaro, go Ago, go Nija, the La Tumiago, Ago, Nija, the Lang. Oh, check and up, be mezzo to the nga pija at him. See why he counted the Tura nga pija at a peponia, body beat a bath on a beat a below to go jeez as when Toby the Tura nga pija, Ula. Do miago, ago, nidala, go, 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 ago, nidala. Mandala, madala. Go, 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 ago, basuraga, pila, tamati, pinya, my labida. Then he had been doing ทานะเยศีลเยภาวนาเยตะเนียเปญเปียวมาเลยส่วนเพียงพระยาเยเตยาเยสังฆาเยตะกูอกูโกได้ปกโกนี่มายนาไปตาโดยพระยาลองดูรองก็แล้วเป็นมิมิเยอสวนตัดติจองยามเลยส่วนเพียงโลจินมาเลยอะเตนนัตตมิเยตะกูเนี่ยพันธุ์เป็นมาเลยส่วนเพียงเช็คกันแล้วไม่โลจินบาบุบามาเลยไม่โลจินบาบุอะเตนนัตตมิเยโลสรอก อะเตมินนาโกไรอศีเปสิกะพุทธะมะเตญญาจิโกยานะทานะพะนะอลุลุดันลาแกติกุโตจองยาแมอโจติยาบาโลโซดออะเตนัตตมิกะเปาะดากะเซงโกโลดะละเมงโกโลดะละชวยงวยโกไปโลจินดะละปะระเมยะระนาโกโลจินดะละมโยตมิยะระนากัญญาโกโลจินดะละเยโลอเจนญิคะกะเปาะไลทาจัญญะพะมังกวยยีเรเนตุกะยอกเนละปะโกเซนยะละเปอะกะโลนิกงเปมาเป ชวยเรงวยเรยะแลเนกงเตยมาเป็นงาบามาไม่รู้จิมงาโลจินะก็เยตะบ้างมาไม่เว้นไหนเนี่ยเลยจี้ตะเซนโตเปดาพะยาลองเนี่ยอยู่ด้วยขอว่าแลเน่ดล่ะไม่ได้ล่ะโตรอเปียจะบาโลอะดิโลยานะดานะกุโตจองตะยุตนะหลอกสิเดชวยเลยจี้ยะระนาคุณบะอะปิเถถาบาเดชวยเลยจี้พันธุ์บิรอมะมีกินจิตเดปกโกกะปะกะเทมาสิเดมีมีเยยินทวิงเหงะกะเลโกตะยุตยะป่วยไปปิรอมะฉีปิรอมะโนโจไตจวยดโลเมฆลานะตะมิก็แลเป็นเนเรมาเหมียวเนี่ยพะยาลองตรอกองอยู่โก
ဒီဘကိုနင်းတခေါငါတခေါပြစ်ထားတဲ့အမိုက်ကောင်းနဲ့တို့တရားနာပြစ်တတ်တို့ထဲမှာလည်းပဲမိဘကိုပြစ်ထားတဲ့သမီးတွေပါကြသေးရဲ့လားမပါပါဘူးခတ်တို့တို့ပြောမိခင်ပါခင်ပြစ်တဲ့သူတော်ကောင်းများအေးချမ်းချမ်းစားနေတောင်းနေအောင်အေးချမ်းချမ်းနင်းနေအောင်ပြုစုစောင့်ရှောက်နေတဲ့ဒါသမီးရနာတွေဆိုရင်ပြစ်ကြောပြေးတာသူတော်ကောင်းနဲ့တေကာကိုပြစ်ထားနိုင်ပါမလား ထားနိုင်ဘူးနင့်တငယ်ချင်းကတော့လေမိဘကိုနင့်ထဖို့ငါတို့ကထမင်းလေးတလုတ်တော်မှကျွေးပေါ်မရလုံကြီးလေးတကွင်းတော်မှပေးပေါ်မရတခါတရံတော်မှနင့်နေပေးပေါ်မရတဲ့အကောင်ကြီးကိုငါမကင်နိုင်ဘူးတို့တို့ပြောကြပါတော့ဖះလောင်းကပညာရှိဆိုတော့နေစဉ်ချောက်တဲ့အကုန်ခံပြီးတော့လူရတဲ့ဌာနကုသိုလ်တွေဖဏတိကိုလူရတဲ့ကုသိုလ်တွေမိဘကိုစောင့်ရှောက်ရတဲ့ကုသိုလ်တွေအဖို့ပါကကိုအသင်မိတ်ဆွေအမြပေးဝေပါ၏ လို့လေဘောကအမြပေးဝေရေကူးရင်းနဲ့ဝါမြဝန္တာတာတို့ခေါ်လိုက်သည့်အတွက်နတ်သမီးကကဲတင်ပြီးတော့မှမိမိနေရာဌာနတို့ရောက်ပို့လိုက်သည်ဆိုတော့တို့ပြိတ္တာတသက်လုံးလှူလို့ဂုံမအောင်မလားမကုံတော့ဘူးဒီနေရာမှာဆိုလို့ရင်အတိတ်ဘက်ကမိမိမှရှိထားတဲ့ပစ္စည်းတွေကအကာတရားလားအနှစ်တရားလားအဲ့ဒီအကာတရားတွေကအနှစ်ထုတ်ခြင်းနဲ့ဆိုရင်ပြမိမိစွမ်းနိုင်သမျှလှူဒန်းပြီးသားဌာနကုသိုလ်တွေ အကာရီလာအနှစ်တည်းလားအဲ့ဒီအနှစ်တည်းတို့ပြည့်တာပိုးကောင်းနေစားနိုင်ပါဦးမလားမစားနိုင်တော့ဘူးဒါလေးကိုအမှတ်ရအောင်ဆိုကြည့်မယ်ဥစ္စာတဲ့တွင်ဥစ္စာတဲ့တွင်
อันนี้ทวนกล้วยเมียนดานาบาองค์สาเดทวนองค์สาเดทวนกล้วยเมียนดานาบาองค์สาเดอันนี้ทุรบายาโรดานาตะคูเด้นอกตะคูอ่ะ โหรกะตารณะภาเวนะ96ชั่วพยาเบยโยคะโรอฉิงกะมะยวยนิเสณีติอภิเจ้าอาลารตะอนิตตาระไขมามะชิเดตริระตะเอขันธะโกอะระโวจิตารออนิตตาระกาติละวันเตตุติละชิโกนะปะโกโตไนวาติละชิโกนะปะโกโตอาอภิวาทนาติกัมมันตารอโยเตเมญโน เยโคจิมจิบาเบตติที่96ปียอกะเดอเนเสขันเนยะเดขันนาโกจีโกดีไตท้าแมซวนภิอนิเตยะเนตละอกาฤษีเนตละอ๋ออกาฤษีนี่เดอกุเตยานาปิตะปองตรอกาวนี่กะ พระยาโกแลอยู่ดีเดลีซาเดพระยาหอเตียโกแลเวอกุอยู่ดูติติลีลีซาซาเนี่ยแลอุชิโมชิโคณีเดโซรคานาดีหุตอกาเรกะอนิตยาทุฏฐานะมะตูกูลาอะหะอยู่ติติเตียนาเดปุกูกะอกายะณีดละอเนยะณีดละมะโยมะเตมะเลมะซาตองไกญ่อกไกตองจันญ่อกจันตองลุญ่อกลุตองต้วยญ่อกต้วยตองกันญ่อกกันโซยเนาะ เตียนนายเนี่ยอเนยะณีดล่ะอกายะณีดล่ะหอดตาบ่ปริตัยเอ้ถ้าจ้ะอภิวาทนาติกามันตาတော့โยติเมญโนชิโคณีเดปุคคโกกะอเนยะณีเดตูรอซินหมายล่ะปริตัยอะแต่จ้ะหมอโลมิมิขานาโกจีเดกะอเนทุจินะซวยเพียะตระนะ 3 ภาโกชิโคบาตะเนียภิญปิวะเยภิมิมิขานาโกมาอเนซงงาบาตีล่ะ အဲလိုတိလာစင်ကြနေတဲ့ပုဂ္ဂိုလ်ကဒေါပိဒ္ဒခန္ဓာတွေကအနှစ်အမြဲတမ်းထုံနေတာနဲ့မတူဘူးလားတူလိုက်တာငါးပါးတိလာလုံးမလုံးဘူးချင်းခိုင်းထားလောက်မှပြီးမခံနိုင်လို့ဖြိုးကနေဖြတ်ကနေတတ်လိုက်မယ်ဆိုရင်ဒီခန္ဓာကိုယ်ကြီးကအနှစ်လို့ခေါ်ရမလားအကာလို့ခေါ်ရမလားငါးပါးတိလာလုံးကြောင်းအောင်သွားရင်လာရင်နေရင်ထိုင်ရင်လည်းလုံးကြောင်းအောင်စောင့်ထိုင်နေတဲ့ခန္ဓာကအနှစ်ခန္ဓာမှန်လားပိ
Maro, Saldi, the same Saldi, the Mimi, Dana, Mangava, Jesse, Manabe, Dado, Manabo, Tachobogo, Nagato, the Yat, Time B, V, Sayasaka, Benajin, Wim, B, V, Nyan, Le, Ya, B, V, Bang, Yele, Machado, Nijin, Lone, Camino, the Locamia. Allo, so in Dobby, the Dikanaga, what to get the Apilo, Hoyela. တကယ်ရာနောင်ပြတရားပြလာတဲ့ပုဂ္ဂိုလ်ကဒေါပြိတ္တငါးပါးသီလစောင့်ထိုင်းပါလို့ပြောတရားလိုသေးသလားငါးပါးသီလမလုံးမှုဆိုရင်ပြတတလုံးမစားမတော့ပဲအားထုတ်ပါတယ်ဆိုတော့လည်းပဲတရားပြလို့လားမပြလို့လားမပြလို့ငါးပါးသီလလုံတဲ့ပုဂ္ဂိုလ်ကတရားပြတဲ့ပုဂ္ဂိုလ်ဒါကြောင့်မိမိကိုယ်ကိုတရားထိုင်ပြီးသားပုဂ္ဂိုလ်တွေမိမိကိုယ်ကိုငါးပါးသီလနဲ့ဆန်းစစ်ပါဘာနဲ့ဆန်းစစ်ရမလဲ သူတတ်ချင်းသုံးစားခေါ်ခြင်းသူတိုင်းအရာကျွလွန်ခြင်းလေညာပြောဆိုခြင်းရဲ့သေးသာတောက်စားခြင်းဆိုတဲ့ဒီငါးပါးသီလကိုအသက်နဲ့ထပ်တူကာကွယ်စောင့်ရှောက်နေတဲ့ပုဂ္ဂိုလ်ကတရားပြည့်တဲ့ပုဂ္ဂိုလ်ဆရဲ့ပဲထိုင်တိုင်းဆယ်နာရီပဲထိုင်တိုင်းတမနဲ့ပဲထိုင်တိုင်းတရားထိုင်ပြီးတဲ့နေ့ကဆက်ပြီးတော့တသက်လုံးငါးပါးသီလလုံးဝမလွန်ကျူးစေရဘူးဆိုတဲ့ပုဂ္ဂိုလ်ကတရားပြည့်တဲ့
ပင်ရဲ့မကြတော့ပါဘူးဒါပေမဲ့လို့ငါမသီလနဲ့တို့ကြည့်ရင်တော့ဒီကိုဆားနဲ့တို့တို့လို့ဆိုရင်တို့ပြည်သားတရားပြည့်တယ်လို့ဆိုနိုင်ပါမလားမဆိုနိုင်ဘူးဘုန်းကြီးပြောတာကြားဘူးလေတကားတယောက်တာပါနှစ်ယောက်သာတော်ရဲသွားကြရောတော်ရဲသွားတော့လက်မလောင်ရှိတဲ့မွေးကိုကြီးတကောင်တွေ့တော့သားလို့တဲ့ဘုကရိုက်မလို့တို့ကြီးနဲ့ပြေးချလာတို့ကြီးနဲ့ပြေးချလာတော့အဖေလို့တဲ့ဘုကဟာငါသားမင်းမရနဲ့ငါရိုက
खुया
ငါကညာနေနာပြီးသားကွာကိစ္စမရှိဘူးကွာမင်းကတရားမထိုင်ရသေးဘူးလေမင်းကအပင်ငယ်ကြောက်မှတဲ့ငါကဘယ်နဲ့ကောင်းတတ်နေညာနေနာပြီးသားအပင်ငယ်မကြတော့ဘူးလေအဲ့တော့တို့ပြည်သားရေညာနေဘာနဲ့ပိတ်တာပဲနာနေနေငါဘာဒီလာမှာမလုံသေးဘူးဆိုရင်တော့ဒီပုဂ္ဂိုလ်ရဲ့ခန္ဓာကအနှဲ့လို့ခေါ်ရမလားအကာလို့ခေါ်ရမလားအကာလို့ခေါ်ရမှာဒါကြောင့်ညာတန်ငါများနဲ့တွေ့တဲ့အခါလက်အုပ်ချင်းမရှိခိုးတတ
ခန္ဓာတဲ့တွင်အနှစ်တွင်တွေ့မြင်သီလာပါ Kanda de dwell, and near dwell, dwell in the lava. Kanada and Nitoda by Yamale, the la, you see, Ozara and Nitoda by Yamale. Dana, not to.